ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ଆମେ ଆଇଛୁଁ ଇଟା ମୋର୍ ଶ୍ୱଶୁର ଘରର୍ ଗାଁ କିଞ୍ଜିରକେଲା। ତ ଆଜ୍ ଟିକେ ମୁନଗା ଶାଗ୍ ରାନ୍ଧିକେ ମନ୍ ହେଲା, କାଏଁକି ଇନେ ଗଛ୍ଟେ ଅଛେ। ତ ତୁଲମା ଆଜ୍ ଆଉ ମୁନଗା ପତର୍ ତୁଲୁଛୁଁ ଆମେ। ଆଉ ଇଟା ମୁନଗା ଶାଗ୍ ରାନ୍ଧା ହେବା। କେତେ ସୁନ୍ଦର ପୁରା କଇଁଲି କଇଁଲିଟା ଅଛେ। ଭଲ୍ ଲାଗ୍ବା, ବରି ବୁରା ଦେଇକରି ରାନ୍ଧମା ଏଟା। ହଁ, ହଏ ଯାଇ ଏତ୍କି। ଦେଖୁନ୍, ଏଟା କେତେ ପୁରା ହେଇଗଲା ଏଟା। ଭଲ୍ କରି ଶାଗେ ହେବା ଏଟା। ଆରେ ଚାଲୁନ୍, ଏଟା ଏଖେନ୍ ଏଟାକେ ଚତରାମା ଆଉ ରାନ୍ଧମା। ଆର୍ ଦେଖୁନ୍ କେନ୍ତା ଏଟା ଛୋଟ୍ ଛୋଟ୍ ଚତରା ହଉଛେ ଏଟା। ଆଉ ଏଟା ସବୁ ଚତରେଇ କରି ଲାଷ୍ଟରେ ଏଟା ରନ୍ଧା ହେବା। ଏଟା କାଲେ କରୁଥସ୍? ଚତରାଥସ୍? କାଁ ଚତରଉଛୁ? ଆରେ ଇଦି ଦେଖା ଦେ ତ, କେନ୍ତା ଚତରାଥସ୍, ଇଦି ଦେଖା ଦେ। ଚତରାଥସ୍ ବେଟା? କାଁଟା ଚତରଉଛୁ? ନା ବେଟା। ଖୁସି? ଏଇ, କାଁ ଚତରଉଛୁ? ମୁନଗା। ମୁନଗା ପତର। ମୁନଗା ପତର ଲା କାଁ କରହ ତୁମ? ରାନ୍ଧ। ରାନ୍ଧବ କ। ତେ ଖାଥ। କାଲା, ମାଲା, କାଲା ମାଙ୍ଗଥସ୍? ମାଙ୍ଗ, ମାଙ୍ଗ। ଆଏ ଦେଖୁନ୍, ସବୁ ଏଟା ଚତରି ସାରି ଦେଲା ସବୁ। ଏଖେନ୍ ତାକେ ରାନ୍ଧମା, ତାର୍ ଆଗେନୁ କିଛି ତିଆରି କରିଲାବା, ପିଆଜ ଫିଆଜ ଟିକେ କାଟମା। ତ ଚଲୁନ୍ ଦେଖମା। ଦେଖୁନ୍, ଏଟା ଏଡ଼କି ଛୋଟ ଛୋଟ ସାଇଜ୍ ଏଟା କାଟିଦେମା ଏଟା ପହଲା। ତ ହେଲା ଏଟା ପିଆଜ। ଏଖେନ୍ ଚଲୁନ୍, ଏଖେନ୍ କଢ଼େଇ ବସାମା। ତ ଦେଖୁନ୍, ଏଟା କଢ଼େଇ। ତ ଏଖେନ୍ ପହଲା ବଡ଼ି ଟିକେ ପହଲା ଭାଜି ଦେମା। ପହଲା ଏନ୍ତା ଏଟା ବିନା ତେଲ୍ ଥି ପହଲା ଟିକେ ଭାଜମା ଏଟା। ଏଟା ତେଲ୍ ଦେମା ଟିକେ ଏଖେନ୍। ତାପରେ ଏଟା ଏଖେନ୍ ଫ୍ରାଏ କରମା। ଏଟା ଟିକେ ପହଲା ଧୁଇ ଦେମା ଟିକେ। କାଏଁ କରି ଏଟା ଡଷ୍ଟ ଫଷ୍ଟ ଲାଗିଥିବା କି ପୋକ୍ ପୁକା ଥିବେ, ସଫାସଫି କରିଦେଲେ ସବୁ ଠିକ୍ ହେବା ଏଇଟା। ଟିକେ ହଲ୍ଦି ଟିକେ ଦେଇଦେମା ଏଇଟା। କିଛି ଯଦି ପୋକ୍ ପୁକା ଥିବେ ହେଲେ ସେଟା ଠିକ୍ ହେ, ସେଟା ମରି ମୁରା ଯିବେ ସେଟା। ଏତ୍କି ବେଲ୍ ତକ୍ ଏଟା ବଡ଼ିଟା ଭଜା ହେଇଯାଉ। ପୁରା ଗୋଟେ ସିମ୍ପଲ୍ ଷ୍ଟାଇଲ୍ ଏଟା। ସବକର୍ ଘରେ ଏନ୍ତା ରନ୍ଧା ହେସି। ସେତ୍କି ବେଲକେ ଆମର ଖୁସି ଇଟା ଟିକେ ମଇଲା ହେଇଯାଇଥିଲା, ସବୁ ପତର ମାନେ ସଫା କରିଦଉଛେ ଆମର ଖୁସି। ବଡ଼ା କାମ କରସି ଆମର ଖୁସି ଇଟା। ପତର ସବୁ ଧୁଇଦେଲା। ଏଖେନ୍ ବରିଟା ବି ଭୁଜି ହେଇଗଲାନ ଲଗଭଗ। ତ ହେଇଗଲା ଏଇଟା, ଏଇଟା ଅଲଗେଇ ଦେମା। ଆମେ ତେଲ୍ ଟିକେ ଦେମା। ସରସୋ ଟିକେ ଦେମା। ସରସୋଟା ଫୁଟି ସାରଲା, ତାରପରେ ଆମେ ମର୍ଚି ଖଣ୍ଡ ଦେଇଦେମା, ଦୁଇ ଖଣ୍ଡ କରିକିରି। ତାପରେ ପିଆଜଟା ବି ଦେଇଦେମା। ମୁନଗା ଶାଗ୍ ଥି ପିଆଜଟା ସବୁନୁ ଇମ୍ପୋର୍ଟାଣ୍ଟ ଜିନିଷଟା। ଭଲସେ ଫ୍ରାଏ ଟିକେ କରିଦେମା, ଗୋଲ୍ଡେନ୍ କଲର୍ ହେଇଯିବା, ତାରପରେ ବାକି ଜିନିଷଟା ଦେମା। ଦେଖୁନ୍, ଏଟା ଗୋଲ୍ଡେନ୍ କଲର୍ ହେଇଗଲା। ଏଖେନ୍ ମୁନଗା ପତର୍ ଶାଗକେ ଦେଇଦେମା ଆମେ। ଦେଖଲା ବେଲେ ଦେଖୁନ୍ କେତେ ବେଶୀ ଦିଶୁଛେ। ଦେଖୁନ୍, ଭଜେଇ ହେଇ ସାରଲା ପରେ ମାନେ ତାର ମାତ୍ରାଟା କମି ଯିସି। ଦେଖିକି ଲାଗୁଥିବା କି ଏଟା ବହୁତ ଲୋକ ଖାଇବେ, ଲେକିନ୍ ଏଟା ଚାର୍ ଲୋକର ଖାନା ବାଗିର ଏଟା। ତାପରେ ନମକ ଟିକେ ଦେମା ଏଖେନ୍। ତାପରେ ଟିକେ ଏଟା ଫ୍ରାଏ କରିଦଉଁ। ପିଆଜ ସାଙ୍ଗେ ଭଲ୍ କରିକି ମିକ୍ସ କରିଦେମା ଏଟା। ଯେତ୍କି ଭଲ୍ ମିକ୍ସ କର୍ମା, ହେତ୍କି ଭଲ୍ ଲାଗ୍ବା। କାଏଁ ହେଲା ଯେ କି ଆମେ ଏଟା ପାଏନ୍ ଥି ଧୁଇ ଦେସୁଁ ବେଲେ ଏଟା ମୁଠା ମୁଠା ହେଇଯାଇଥିସି ତ, ଏଟାକେ ଟିକେ ଭଲସେ ଫ୍ରାଏ କଲେ ଜିନିଷଟା ଭଲ୍ ଲାଗ୍ବା। ଦେଖୁନ୍ କେତେ ବଢ଼ିଆ ମିକ୍ସ ହେଇଗଲା ଏଖେନ୍। ତାରପରେ ଏଖେନ୍ ତାର ଉପରେ ବରିକେ ଦେମା। ଟିକେ ବାକି ଢକନ୍ ଦେଇଦେମା ଏଖେନ୍। ବରିକେ ଦେବାର ଆଗେନୁ ଟିକେ ଢକନ୍ ଟିକେ ଦେଇଦେମା, ଟିକେ ବାକି ସିଝିଯିବା ଏଇଟା। ତ ଦେଇଦେମା ଢକନ୍ଟା। ଟିକେ ଆମେ ଏଖେନ୍ ଛୋଟ ଛୋଟ ଖଣ୍ଡ କରିଦେମା ଏଇଟା। ତ ଏଇଟା ହେଇଗଲା, ଏଟାରେ ଭଜାଟା। ଏଖେନ୍ ବରି ଦେଇଦେମା। ତ ଏଖେନ୍ ବରିକେ ଦେଇଦେମା। ଜଷ୍ଟ ଟିକେ ହାଲକା ଫ୍ରାଏ କରିଦେଲେ ରେଡି ହେଇଗଲା ଏଇଟା। ବହୁତ ବହୁତ ସିମ୍ପଲ୍ ଏଇଟା। ତ ଏବେ ଏଖେନ୍ ଏଟାକେ ହେଇଗଲା, ଏଟାକେ ସର୍ଭ କର୍ମା, ତାପରେ ଟେଷ୍ଟ ଟିକେ ଦେଖମା କେନ୍ତା ହେଇଛେ ଯେ। ତ ଦେଖୁନ୍, ଏଇଟା ଆଜ୍ ସଣ୍ଡେ ଆମର ସ୍ପେଶାଲ ହେଇଛେ ଏଇଟା ଚିକେନ, ଟମାଟୋ, ଆଉ ଏଇଟା ଆମର ଯେନ୍ ଏଖେନ୍ କରଲା ଆମର ମୁନଗା ଶାଗ୍ ଆଉ ବଡ଼ି ଛନା। ତ ଚଲୁନ୍ ଟ୍ରାଏ ଟିକେ ଟେଷ୍ଟ କର୍ମା।